ବାବାର ଉତ୍ତର ବି ଦେଇଦେଲି। ହଁ। ତାପରେ ତମକେ ଫେର ପଚରା ହେଇଛେ ଯେ ଯଶୋଦାଙ୍କ ପୂର୍ବ ଜନ୍ମ, ଦେବକୀଙ୍କ ପୂର୍ବ ଜନ୍ମ, ଯଶୋଦା କାଁ ପୁଣ୍ୟ କରିଥିଲେ ଯେ କୃଷ୍ଣ ତାଙ୍କର ଘରେ ଜନ୍ମ ହେଇଥିଲେ? ହଁ। ଆରୁ ଗୋପପୁରେ କେତେ ଦିନ ବଢ଼ିଥିଲେ, ଆର୍ କେତେ ଦିନ ପରେ ମଥୁରାପୁରକେ ଗଲେ? ବୋଇଲେ କହବାର ପଡ଼ବା। ବାବୁ ଗୋ। ହଁ। କେତେ ଖଲି ଭାତ ଖାଇଛ ଯେ ବୁଆ, ଆର୍ ଦୁଇ ଖଲି ଖାଇବ ତାଲ ଯ। ହଏ, ହଏ। ଇନେ ମାରିଦେବେ ଇନର ଲୋକ। ମାରିଦେବେ। ମାହାଲିଆ ରହିଲି ରାତେ ମା ପଲେଇଥିଲେ ହେଇଥିତା। ହଏ, ହଏ। ଇ ଦୂତୀ ସଖୀ ଶୁଣ ମୋର କଥା। ହେଲେ ସେ ଆଜ୍ଞା ପଚରାଲା ନା କହୁଛୁ। ହଁ, ହଁ। ଆଜ୍ଞା। ଜନମ କଲା ମାଙ୍କର ଲାଗି ଗୁଟେ ଗୀତଟେ ହେବା। Love you too. ଆଜ୍ଞା। ଜନ୍ମ କଲା ମା। ହଁ, ନାଁରେ। ତାଙ୍କର ନାଁରେ। ହଁ, ହଁ। ହେଲେ। ଆଚ୍ଛା, ଜନ୍ମ କଲା ମା। ତାଙ୍କର ନାଁରେ ଗୀତଟେ ଗାଇବ ବୋଇଲେ। ତାଙ୍କର ଗୀତଟେ ଗାଇଦେବାର ପଡବା। ହଁ। ଯେ ଗୁଟେ କଥା କରୁଁ ବାପା। ହଁ। ଜନ୍ମ କଲା ମାର ନାଁରେ। ହଁ। ଜନ୍ମ କଲା ତାର ମା। ହଁ। ସେ ଛୁଆକେ କେନ୍ତା ଭାବେ ଡାକବା? ତ ଗାଇଦେମା, ଗାଇଦେମା ଗୋ। ଗାଇଦେମା। ଠିକ୍ ଅଛେ, ଗାଇଦେମା। ହେଲେ सबर का फल मीठा होता है। ହଁ ବାବୁ। ଧୀରେ ଧୀରେ କରି। ଆଚ୍ଛା, ଆଚ୍ଛା। ଧୀରେ ଧୀରେ କରି ଯିମା। ତାହେଲେ ଯଶୋଦାଙ୍କ ପୂର୍ବ ଜନ୍ମ ଟିକେ। ପୂର୍ବ ଜନ୍ମ ଟିକେ କହିଦେମା। ହଁ, ହଁ। ଇ ଦୂତୀ ସଖୀ ଶୁଣ ମୋର କଥା, ଦୂତୀ ସଖୀ ଶୁଣ ମୋର କଥା, ଇ ମୂର୍ଖକୁ ନ ରୁଚେ ପୁରାଣ ଗୀତା ଗୋ। ଦୂତୀ ସଖୀ ଶୁଣ ମୋର କଥା, ଇ ଦୂତୀ ସଖୀ ଶୁଣ ମୋର କଥା। ହେଲେ ଦୂତୀ ଗୋ, ତ୍ରେତୟାରେ ମୁହିଁ ଶ୍ରୀରାମ, ପିତା ସତେ ଗମିଲୁ ବନ। ତ୍ରେତୟାରେ ମୁହିଁ ଶ୍ରୀରାମ, ପିତା ସତେ ଗମିଲୁ ବନ। ଇ ପଞ୍ଚବଟୀ ଠାରେ ସୀତାଙ୍କୁ ହରାଇ, ଇ ପଞ୍ଚବଟୀ ଠାରେ ସୀତାଙ୍କୁ ହରାଇ, ଇ ଭ୍ରମିଲୁ ବତାରେ କରିଣ ଚିନ୍ତା ଗୋ। ଦୂତୀ ସଖୀ ଶୁଣ ମୋର କଥା, ଇ ମୂର୍ଖକୁ ନ ରୁଚେ ପୁରାଣ ଗୀତା ଗୋ। ଦୂତୀ ସଖୀ ଶୁଣ ମୋର କଥା। ହେଲେ ଦୂତୀ ଗୋ, ତ୍ରେତୟା ଯୁଗେ ଯେ ରାମ ଲକ୍ଷ୍ମଣ ସୀତା କରି ଆମେ ବନବାସ ଗଲୁ। ଆଚ୍ଛା, ଆଚ୍ଛା। ତ ସୀତାକେ ରାବଣ ଚୁରେଇ ନେଇଛନ୍। ନେଇଛନ୍। ତ ସୀତାକେ ଯେତେବେଲେ ରାବଣ ଚୁରେଇ ନେଲେ, ହଁ ବାବୁ। ତ ଆମେ ସୀତାକେ ଖୁଜି ଖୁଜି, ହଁ। ତ ହନୁମାନକେ ପଠାଲୁ ଯେ ଲଙ୍କାଗଡ଼। ଲଙ୍କାଗଡ଼କେ। ଲଙ୍କାଗଡ଼କେ ଗଲେ ହନୁମାନ। ହଁ। ଆର୍ ସୀତାର ସନ୍ଦେଶଟା ଖୁଜି କରି ଠାବ କରି ସନ୍ଦେଶ ଆନଲେ। ହେଲେ ସେ ଆଜ୍ଞା ମାନକେ ଟିକେ ସର୍ଟକଟ୍ରେ ବୁଝାମା। ନାଇଁ କେଁ? ସେ ପତ୍ରେ। ହଁ। ତ ଲଙ୍କାଗଡ଼କେ ଯେନ୍ ଗଲେ, ହଁ। ଆର୍ ଆଇଲେ, ହଁ। ଯେ ପ୍ରଭୁ, ସପ୍ତ ସମୁଦ୍ର ଡେଇଁ କରି ଯିବାର ପଡ଼ବା। ଯିବାର ପଡ଼ବା। ହେଲେ ସେତୁ ବନ୍ଧ ଟିକେ ବାନ୍ଧବାର ପଡ଼ବା। ଆଚ୍ଛା, ଆଚ୍ଛା। ସେତୁ ବନ୍ଧ ନାଇଁ ବାନ୍ଧଲେ ତମେ, ହଁ। ଲଙ୍କାଗଡ଼କେ ନାଇଁ ଯାଇପାର ବୋଇଲେ। ଆଚ୍ଛା, ଆଚ୍ଛା। ତ କେନ୍ତା କଲେ? କେନ୍ତା କଲେ? ତ ସେତୁ ବନ୍ଧ ବାନ୍ଧଲେ। ହଁ। ସେତୁ ବନ୍ଧ ବାନ୍ଧି କରି ଗୁରସ୍ ଟିକେ ନାଇଁ ହେଲେ ପୂଜା ପାଠ ନାଇଁ ହୁଏ। ନାଇଁ ହୁଏ। ତ ଗୁରସ୍ ଟିକେ ଲାଗି ଖୁଜୁଛନ୍ ଲକ୍ଷ୍ମଣ ଯେ କେନ ନି ମିଲଲା। ନି ମିଲବା। ତ କିଏ ଜଣେ ଥିଲା ଜାନଛ, ତ୍ରେତୟା ଯୁଗେ? କିଏ ଜଣେ ଥିଲା? କିଏ ଜଣେ ଥିଲା? ହଁ, ହଁ। ସୁବାହୁ ଯେ ଗୋପାଳ ଥିଲା, କ୍ଷୀର ଦାନ ଆମକୁ ଦେଲା। ହଁ, ହଁ। ସୁବାହୁ ଯେ ଗୋପାଳ ଥିଲା, କ୍ଷୀର ଧନ ଆମକୁ ଦେଲା। ଇ ଭକତି ଚିତ୍ତରେ ମାଗିଥିଲା ବର, ଇ ଭକତି ଚିତ୍ତରେ ମାଗିଥିଲା ବର। ଇ ବର ଯାଚିଥିଲୁ ବୁଝିବେ ଶ୍ରୋତା ଗୋ। ଦୂତୀ ସଖୀ ଶୁଣ ମୋର କଥା। ଇ ମୂର୍ଖକୁ ନ ରୁଚେ ପୁରାଣ ଗୀତା ଗୋ। ଦୂତୀ ସଖୀ ଶୁଣ ମୋର କଥା। ତ ସୁବାହୁ ଗୋପାଳ ବୋଲି ଜଣେ ଥିଲେ ତ୍ରେତୟା ଯୁଗେ। ଆଚ୍ଛା, ଆଚ୍ଛା। ତ ସେମାନେ କେନ୍ତା ହେଇଥିଲେ? କେନ୍ତା ହେଇଥିଲେ? ସେମାନେ ବନ୍ଧ୍ୟା ବୋଲେ ବଞ୍ଝା ହେଇଥିଲେ। ବୋଲେ ବଞ୍ଝା ଥିଲେ। ବଞ୍ଝା ଥିଲେ। ଆଚ୍ଛା, ଆଚ୍ଛା। ତ ତାଙ୍କର ଘରେ ପୁତ୍ର କିମ୍ବା ପୁତ୍ର କିଛି ନାଇଁ ଥାଏ। ଆଚ୍ଛା। ତ ରାମଚନ୍ଦ୍ରକେ ଆର୍ ଲକ୍ଷ୍ମଣକେ ଦେଖିଦେଲେ। ହଁ, ହଁ। ତ ରାମଚନ୍ଦ୍ରକେ ଆର୍ ଲକ୍ଷ୍ମଣକେ ଦେଖିଦେଲେ। ହଁ, ହଁ। ଏଡ଼େ ସୁନ୍ଦର ପିଲା ଦୁଇଟା ବନେ ବୁଲୁଛନ୍। ହଁ, ହଁ। ଏଡ଼େ ସୁନ୍ଦର ପିଲା ଦୁଇଟା ବନେ ବୁଲୁଛନ୍। ଯଦି ମୋର୍ ଘରେ ଯଦି ପିଲା ଛୁଆ ରହିଥିତା, ବୋଲେ ମୋର୍ କେତେ ରାଜା ସିଂହାସନ ନେ ବସିକରି ରହିଥିତେ। ଆଚ୍ଛା, ଆଚ୍ଛା। ପ୍ରଭୁ, ମତେ ପିଲା ଛୁଆ ଗୁଟେ ନାଇଁ ଦେଲୁ ବୋଇଲେ। ନାଇଁ ଦେଲୁ ବୋଇଲେ। ତ ରାମଚନ୍ଦ୍ର ଜାନଲେ। ହଁ, ହଁ। ଜାନଲେ ଆର୍ କେନ୍ତା କରୁଛନ୍? କେନ୍ତା କରୁଛନ୍? ସେମାନେ ଅସ୍ତୁ ହଉ। ତୁଇ ଇ କଥା ଏବେ ଯେନ୍ ତ୍ରେତୟା ଯୁଗେ ଭାବୁଛୁ, ଭାବୁଛୁ। ହେଲେ ନାଇଁ ହେଇପାରେ। ଆଚ୍ଛା। ତୁଇ ଦ୍ୱାପର ଯୁଗକେ ଅପେକ୍ଷା କର। ହଁ, ହଁ। ହେଲେ ତୋର ଗର୍ଭେ ଆମେ ଯଦି ନାଇଁ ଜନ୍ମ ହେଲେ ସୁଦ୍ଧା ବି କହେବ। ଆମକୁ ତୁମେ ଲାଲନ ପାଲନ କରବ ଆର୍ ତମର ଘରେ ରଖବ। ଆମେ ବଢ଼ମୁ। ଆଚ୍ଛା, ଆଚ୍ଛା। ବୋଲିକରି ଯେତେବେଲେ କହେଲେ, ହଁ, ହଁ। ଇ ଦ୍ୱାପରରେ ଯଶୋଦା ଗେଲେ, କ୍ଷୀର ଧନ ଆମକୁ ଦେଲେ। ଦ୍ୱାପରରେ ଯଶୋଦା ଗେଲେ, ସ୍ତନ ପାନ ଆମକୁ କଲେ। ଇ ଦ୍ୱାପରେ ଆମକୁ ପାଇଲେ ଦେଖା ଗୋ। ରାଧା ଦୂତୀ ସଖୀ ଶୁଣ ମୋର କଥା। ମୂର୍ଖକୁ ନ ରୁଚେ ପୁରାଣ ଗୀତା ଗୋ। ଦୂତୀ ସଖୀ ଶୁଣ ମୋର କଥା। ହେଲେ ଦୂତୀ ଗୋ। ଆମର ସେ ଆଜ୍ଞା ଜଣକ। ହଁ, ହଁ। ସେ ଫୁଲକାନୀର। ଆଚ୍ଛା। ସେ ଫୁଲକାନୀର ସେ ଭରତ ତାଣ୍ଡି। ହଁ, ହଁ। ହଁ? ଆମର ସେ ଭରତ ତାଣ୍ଡି ଆଜ୍ଞା, ଆମ ତିନ୍ ଦେରେନ୍ ଜେଠେନ୍ କେ। ଇ ହେଲା କଥା ବା। ଆମେ ତିନ୍ ଦେରେନ୍ ଜେଠେନ୍। ହଏ ଗୋ, ଆମର ଘରେ ସବୁବେଳେ ତିନ୍ ଦେରେନ୍ ଜେଠେନ୍ ଗୁଟେ ଥିସୁ। ଏ ଦେଖ ତ, ଏ ମରଦ ପିଲା। କହିଦେଲି ସେଟା। ହଁ। କାଁ ହେଲା ସେଟା? କହିଦେଲା, ଗୁ ଖବେ ଖାଇବ ତୁମେ। ହଏ। ସେ ଆଗେ କେତେ ଗୋଟେ ଏଇଟା ତ 10 ଟଙ୍କା ଗୋଟେ ଦେଲେ ଉଚକି ହବେ, ଉଚକି ହବେ। ହଏ। ଭଗବାନ ତାଙ୍କୁ କୁଶଳରେ ରଖନ୍ତୁ, ବ୍ରାହ୍ମଣ। ହରି ବୋଲ। ଆଉ ଥରେ ପ୍ରେମ ସଙ୍ଗେ ମାମୁ। ହରି ବୋଲ। ତାପରେ କ ବାବୁ। ତାପରେ ଦ୍ୱାପରେ ଯଶୋଦା ହେଲେ, ଆର୍ ସେମାନେ ଆମକୁ ଲାଲନ ପାଲନ କଲେ ଯେ, ହଁ। କେତେ ବର୍ଷ ତକ ଗୋପୁରେ ରଖିଥିଲେ। କେତେ ବର୍ଷ ତାର ମାନେ ଗୋପପୁରେ ବଢ଼ିଥିଲ। ବଢ଼ିଥିଲେ। ତାପରେ ମଥୁରାକେ କେତେ ବର୍ଷ ପରେ ଗଲ? ହଏ, ହଏ। କଥା ତ ଏନ୍ତା କଢ଼ା କଢ଼ା ପଡୁଛେ, କାଣା କହେବୁ? କଢ଼ା କଢ଼ା ବୋଲସି। ତୋର ମ୍ୟାନେଜର ହେନ୍ତା ବି ତ ରେଟ୍ ନେଇଛେ ବୁଆ। ହଏ, ହଏ। 2 ଦିନ କେ 60,000 ଟଙ୍କା ତୋର ବୁଆ ରଖି ଦେଇଛେ କେଁ? ହଁ, ହଁ, ହଁ। ଆର୍ ଅରୁଆ ଚାଉଲର ଭାତ ଆର୍ ମୁଗ୍ ଦାଲ ଛାଡ଼ିଛୁ ଯେ। ଖାଲି ଗୁଟେ ଟାଇମ୍ ଖା, କେଁ? ଗୁଟେ ଟାଇମ୍ ଖାଲି ଖାଉଛୁ। ତୋର ନିଶାନ ବାଲା, ତସା ବାଲା ଛଅ ଛଅ ଖଲି ଖାଇଛନ୍। ଏ ମା, ସେ ମୋର ଆଖ୍ କାନ୍ ଫୁଟି ଯିବା, ତିନ୍ ଦନା ରଖିଛେ, ଇ ପିଲାର କଥା ତ ନାଇଁ କହେବୁ ନା, ଇ ପିଲା ଯେନ୍ ହିସାବେ ଘିଚି ଦେସି। ହଁ, କହ ଗୋ ବାବୁ। ଖାଇକେ ତିନ୍ ଦନା ନା ଖୁତେଇ କରି। ହେଲେ କହେବାର ପଡ଼ବା। ହଁ। ଆଗୋ ଚାକୁଣୀ ଖୋଜୁଛି ଦେବୀ ବିନ୍ଧାଣୀ, ମର୍କଟ ଖୋଜୁଛି ପାଜ ବାଜୁଣି। ବାଜୁଣି। ଇ ନେଉଲ ଜୁରୁଛି ସୁନାର ହାର। ହଁ। ଇ ଗୋପେ ଗୁପ୍ତ ହେଲି ବର୍ଷ 11 ଯେ ମାମୁଁ ମୋହର ବଇରି। ବଇରି। 11 ବର୍ଷ କାଏଁଥିର୍ ଲାଗି ଥିଲି? କାଏଁଥିର୍ ଲାଗି ଥିଲ? ସେ ଆଡ଼େ ଗୋଟେ ବିପଦ ପଡ଼ିଥିଲା। କେନ୍ ଆଡ଼େ ବୁଆ? ହଁ? କାଁ ହେଲା ଯେ? ଇଆଡ଼େ ତ ଦେବକୀକେ ଆର୍ କଂସ ରାଜାକେ ତ ବିପଦ ପଡ଼ିଛେ, ବିପଦ ପଡ଼ିଛେ। ଇଆଡ଼େ ଯଶୋଦା, ଇ ଗୋପପୁର ନେ ବି ବହୁତ ବଡ଼ ବିପଦଟେ ପଡ଼ିଛେ। କାଏଁ ବିପଦ? ସେଥିର୍ ଲାଗି 11 ବର୍ଷ ସେନ ରହିଲି। ଆଚ୍ଛା, ଆଚ୍ଛା। ଆଗୋ ଚାକୁଣୀ ଖୋଜୁଛି ଦେବେ ବିନ୍ଧାଣୀ, ମର୍କଟ ଖୋଜୁଛି ପାଦ ବାଜୁଣି। ଆଗୋ ନେଉଲ ଜୁରୁଛି ସୁନାର ହାର। ଇ ଗପ୍ତେ ଗପେ ଗୁପ୍ତ ହେଲି ବର୍ଷ 11 ଯେ ମାମୁଁ ମହର ବଇରେ। ଆଚ୍ଛା, ଆଚ୍ଛା। ଆଗ ଯମୁନାର ପାଣି ବିଷ ହୋଇଥିଲା। ହଁ, ହଁ। ହେତ୍କି ଟାଇମ୍ ତେ କାଳି ନାଗ କାଣା କରିଥିଲା? କାଣା କରିଥିଲେ? ଯମୁନାର ପାଣିକେ ସବୁ ବିଷ ବିଷ କରି ଦେଇଥିଲେ। ଉଗଲାଇ ଦେଇଥିଲା। ଆଚ୍ଛା। ବିଷ ହେଇଯାଇଥିଲା। ହଁ। ଆଗ ଯମୁନା ପାଣିର ବିଷ ହୋଇଥିଲା। ହଁ, ହଁ। ବିଷ ମୁକ୍ତି କଲି ମୁହିଁ ଦୂତୀ ସଖୀ ଗୋ। ବିଷ ମୁକ୍ତି କଲି ମୁହିଁ। ବିଷ ମୁକ୍ତି କଲି ମୁହିଁ ଦୂତୀ ସଖୀ ଗୋ। ବିଷ ମୁକ୍ତି କଲି ମୁହିଁ। ହେଲେ ମୁଇଁ ଗୋପପୁରେ ଥିଲି 11 ବର୍ଷ। 11 ବର୍ଷ। 11 ବର୍ଷ ନୁ ଆସଲି ଅକ୍ରୁର ସାଙ୍ଗେ। ଆର୍ କଂସକେ ମୁଇଁ ନାଇଁ ମାରି। କିଏ ମାରିଥିଲେ? କଂସକେ କୃଷ୍ଣ କେଭେ ନାଇଁ ମାରି। ମା, କିଏ ସେ ମାରିଥିଲେ? ହଁ? ଇଟା ଆମକୁ ଠକୁଛ ଯେ। ଭୋକା ବନଉଛ କେଁ? ଭୋକା ବନଉଛ। ଆମକେ ଔଷଧ ବେଡ଼ା ଭାବୁଛ କେଁ? କଂସକେ କୃଷ୍ଣ ମାରଲା ବୋଇଲେ, ତୁଇ କେନ୍ତା ନାଇଁ ବୋଲୁଛୁ? କୃଷ୍ଣ ନାଇଁ ମାରବା କଂସକେ। ମା, କିଏ ସେ ମାରଲା? ହଁ? ଇଟା କାଣା ହେଇଛେ ଜାନଛ? କାଣା ହେଇଛେ? ଇନେ ବହୁତ ପ୍ରକାର କଥା ଗୁଟେ ଅଛେ। ଆଚ୍ଛା, ଆଚ୍ଛା। ବୋଲେ ଦେଖିଣ କିଏ ମଲା, ନ ଦେଖି କିଏ ମଲା, ଖାଇ କିଏ ମଲା, ନ ଖାଇ କିଏ ମଲା। ହଁ, ହଁ। ଖାଇକରି କିଏ ମରିଥିଲେ? କିଏ ମରିଥିଲେ? ହନୁମାନ ଖାଇକରି ମରିଥିଲେ। କାହାକେ? ସୂର୍ଯ୍ୟକେ। ଆଚ୍ଛା। ଆର୍ ନାଇଁ ଦେଖିକରି କାହାକେ ମରିଥିଲେ? କିଏ? ରାମଚନ୍ଦ୍ରକେ ନାଇଁ ଦେଖିଲେ ଦଶରଥ ରାଜା ମଲେ। ଆଚ୍ଛା। ଆରୁ ଦେଖିକରି। ଖୁଆଇଣ, ଦେଖିକରି। ଖୁଆଇଣ। ପୁତନା ରାକ୍ଷସୀ। ହଁ। ବିଷକେ ଖୁଆଇ କରି ମରିଛେ। ମଲେ। ଆରୁ ଦେଖିକରି କଂସ ମରିଛେ କୃଷ୍ଣକେ। ଆଚ୍ଛା। କୃଷ୍ଣକେ ଦେଖିଦେଲା, କାଁରେ ଏନ୍ତା କରି ମାରିଦେତି ବୋଲିକରି ହାର୍ଟ ଆଟାକ୍ ହେଲା, ହାର୍ଟ ଆଟାକ୍। ଆଚ୍ଛା। ପଡଲା। ହେଲେ କୃଷ୍ଣ ନାଇଁ ମାରି। ଆଚ୍ଛା। ହେଲେ କୃଷ୍ଣକେ ଦେଖିକରି କଂସ ମରିଛେ। ମରିଥିଲେ। ହେଲା କେ? ବାବୁ ଗୋ, ହଏ। ଯେ ଗୁଟେ କଥା କହ ପିଲା। ହଁ। ଏନ୍ତା କରି ଯଦି ପିଲାକେ ପ୍ରଶ୍ନ ପଚରାବ ବେଲେ ଏଟା ଠିକ୍ ନାଇଁ ସେ। ସେ ମାହିଜି କଥା ଛାଡ଼ି ଦେବା ନା ଗୋ। ହଁ? ଆର୍ କେନ୍ କେନ୍ ଆର୍ ଦୁଇଟା ପଚରା ଦେବେ ହେତା ପଡୁଛେ। ଦୂତୀ ଗୋ। ଆଜ୍ଞା, ସମ୍ବଲପୁରୀ ଗାଇଲେ ଭଲ୍ ଲାଗ୍ବା କେଁ? ତୁମେ ଯେନ୍ ହିସାବେ କଥା କହୁଛ, ସମ୍ବଲପୁରୀ ଗାଇଲେ ଭଲ୍ ଲାଗ୍ବା କେଁ? ହଁ, ଖାଲି କହ। ହଁ, ଦେଖନ୍, ଠିକ୍ ଅଛେ, ବୋର୍ଡଟାକେ ଟିକେ ଧର୍। ଇ ପାଗଲ।